ໄປ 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 ສະບາຍດີ ສະບາຍດີ. PC ເທວ PC ເທວ 450 ບາດ. ອັນເນາະ ກິນເຂົ້າແລ້ວກໍຈັ່ງອອກໄປເບິ່ງອາການຕູ້ແມ່ລາວອີກເທື່ອໜຶ່ງ. ຈັ່ງໃດກໍໄດ້ ເສັ້ນໝີ່ຂາວກັບເຂົ້າເຈົ້າ ຂອງນ້ອງເມກນີ້ແມ່ນ ຜັດ ຜັດຜັກກັບຜັດຂີງ ຜັດຂີງ ໃສ່ໄກ່. ເລືອດຊິເບິດແລ້ວບໍ່ຈັກ. ຟັງພີ້ບໍ ບ່າວແກ້ວເດີ ເພິ່ນຝາກມາຊ່ອຍ 500,000 ເປັນເງິນກີບ ມາຊ່ອຍ. ຂອບຄຸນເດີລູກເອີຍ ເອົາເງິນມາຊ່ອຍແມ່ ນ້ຳອົກນ້ຳໃຈ ໃຫ້ຫາຍໄວໆ ເຊົາໄວໆ ເພິ່ນວ່າ ຫາຍພະຍາດໂລຄາໄວ. ເດ້ ພວກເຮົາຢູ່ໃກ້ນີ້ຍັງ ໝິ່ນ ຂີ້ແຂ້ວເນາະ ຄົນເຖົ້າເນາະ ໝິ່ນ ຫຍ້ຳພວດໆ ໂອ້ ເອົາໃສ່ເຕັມໜ້າແລ້ວນະ ຄົນໃສ່ໜ້າແລ້ວວ່າ. ອ້າວ ສະບາຍດີເດີພີ່ນ້ອງເດີ ສະບາຍດີຕອນ ທັກທາຍສະບາຍດີຕອນ 11 ໂມງເນາະ 11 ໂມງ ແດດອອກ ມື້ນີ້ກໍໄດ້ພີ່ນ້ອງເອີຍ ຖອຍລົດກ່ອນ. ໄປທາງໃດເດ້ບາດນີ້? ທັກທາຍສະບາຍດີກັນຢູ່ໂຮງໝໍເດີພີ່ນ້ອງເດີ ໂຮງໝໍ ຫຼືວ່າໂຮງພະຍາບານ ໂຮງພະຍາບານຝິນມຸກດາຫານເນາະ ມານອນເຝົ້າແມ່ບ່າວລີກໍໄດ້ພີ່ນ້ອງເອີຍ ຕາມທີ່ໄດ້ແຈ້ງພີ່ນ້ອງໄປຫັ້ນແຫຼະ ມານອນເຝົ້າທາງຕູ້ແມ່ເພິ່ນ ຄືນໜຶ່ງແລ້ວພີ່ນ້ອງເອີຍເນາະ. ຕອນນີ້ກະອາການທາງຕູ້ແມ່ເພິ່ນກະຍັງຕິດຕາມອາການຢູ່ ກະທຳມະດາຢູ່ ບໍ່ໄດ້ເປັນຫຍັງຫຼາຍພີ່ນ້ອງເອີຍ. ລາວເອງກະອາການຂຶ້ນເປັນບາງຊ່ວງບາງຕອນ ເມື່ອຍວູບໆວາບໆ ມັນກະ ໂອ້ຍ ເວົ້າຄົນເປັນໂລກໄຕພີ່ນ້ອງ ຍາກຢູ່. ມັນກໍນະ ແປັບໜຶ່ງ ພໍດີບ່າວລີເນາະ ຕື່ນມາກໍຍັງບໍ່ທັນໄດ້ເຮັດຫຍັງເລີຍນະ ຂໍອະໄພຫຼາຍໆ ຫົວຫຍຸ້ງຫົວຫຍອງພີ່ນ້ອງເອີຍ ບໍ່ທັນໄດ້ອາບນ້ຳອາບໃນ ຊິອອກໄປຮັບນ້ອງເມກກ່ອນ ຊິອອກໄປຮັບນ້ອງເມກ ພໍດີນ້ອງເມກເພິ່ນກໍມານອນເຝົ້າຄືກັນ ແຕ່ວ່າທາງບ່າວຕຽງເພິ່ນໄປສົ່ງຢູ່ອີກໝ່ອງໜຶ່ງ ໄປສົ່ງຢູ່ຫ້ອງພັກ ວ່າໂຮງບານມັນກໍຄັບແຄບ ກໍເລີຍໄປສົ່ງນ້ອງເມກຢູ່ຫ້ອງພັກຫັ້ນ. ບ່າວລີກຳລັງຊິໄປຮັບນ້ອງເພິ່ນກ່ອນແຫຼະ ຊິໄປຮັບນ້ອງເພິ່ນກິນເຂົ້າກິນນ້ຳກ່ອນເນາະພີ່ນ້ອງເນາະ. ຕອນນີ້ທາງຕູ້ແມ່ເພິ່ນກຳລັງໃສ່ເລືອດຢູ່ ກຳລັງເຕີມເລືອດ ໝໍເພິ່ນກຳລັງໃຫ້ເລືອດຢູ່ຖົງໜຶ່ງວ່າຊັ້ນດອກ. ແລະ ບັດນີ້ແຫຼະ ທາງບ່າວລີກຳລັງຊິໄປຮັບນ້ອງເມກ ແລະ ໄປສູ່ນ້ອງເພິ່ນກິນເຂົ້າກິນນ້ຳກ່ອນພີ່ນ້ອງເອີຍ. ສົ່ງ GPS ມາໃຫ້ນະ ສົ່ງທີ່ຢູ່ມາໃຫ້. ເມື່ອຍພີ່ນ້ອງເອີຍ ທ່ຽວເຂົ້າແຕ່ໂຮງບານ ບ່າວລີກະກັບບ່າວຕຽງກໍວົນໄປວົນມາຢູ່ ກັບມາອາທິດໜຶ່ງ ຕອນນັ້ນກະມານອນຢູ່ຄືນໜຶ່ງ ຕອນນັ້ນກະຄ່າຮັກສາກໍເບິດໄປ ນອນຢູ່ຄືນໜຶ່ງ ຄ່າຮັກສາເບິດໄປ 10,000 ກວ່າບາດເນາະ ກໍຫານກັນອອກ ບ່າວລີກັບບ່າວຕຽງກໍໄດ້. ແລ້ວບັດນີ້ແຫຼະ ເຮົາມານອນຢູ່ນີ້ອີກ ຈັກຊິເປັນແນວໃດລະ ບັດຮອບນີ້ກໍໄດ້ ເພິ່ນໃສ່ຫຼາຍຢ່າງເດ້ພີ່ນ້ອງ ຮອບນີ້ກະໃສ່ເລືອດແດ່ ໃສ່ຢາຂ້າເຊື້ອແດ່ ຈັກຊິແນວໃດ ຟັງໄປພີ່ນ້ອງເອີຍ. ຈັ່ງໃດກໍໄດ້ ກໍແນວວ່າແມ່ດີແມ່ເຊົາຫັ້ນແຫຼະ ເພາະວ່າເພິ່ນບໍ່ຍອມຟອກເດ້ ມັນກໍເລີຍເຮັດໃຫ້ຍາກ ເຮັດໃຫ້ການຮັກສາກໍຍາກ. ແຕ່ວ່າຟອກກໍຫຼາຍຄົນກໍວ່າບໍ່ດີນະ ລາວກໍເລີຍຢ້ານ ຄົນໃນບ້ານນະກໍຟອກຫຼາຍຄົນແຫຼະ ແບບມັນມີແນວແລ້ວ ແມ່ລາວກໍເລີຍຢ້ານ. ອັນນີ້ກໍເລີຍ ກໍເຂົ້າໃຈຢູ່ ບ່າວລີເອງກໍໄດ້ ແຕ່ວ່າຈັກຊິເຮັດແນວໃດ ໂລກມັນເປັນໂລກທີ່ແບບວ່າມັນເປັນໄຟບັງຄັບນະ ບັງຄັບໃຫ້ເຮົາຕ້ອງເຮັດແບບນີ້ແບບນີ້ນະພີ່ນ້ອງ. ບ່າວລີກໍເລີຍບໍ່ຈັກນະຊິວ່າ ຈັກຊິເຮັດຈັ່ງໃດ ເມື່ອຍທໍ້ໃຈບາງທີກໍໄດ້ ເຮັດວຽກບໍ່ເປັນເຮັດວຽກ ເຮັດງານບໍ່ເປັນເຮັດງານຫັ້ນນະ. ມັນກຳລັງ ຄືມື້ວານນີ້ກຳລັງຖ່າຍຄລິບ ກຳລັງໄປເບິ່ງນ້ອງເພິ່ນເຈາະນ້ຳ ເຈາະນ້ຳໃຫ້ນ້ອງບຸນມາຢູ່ ໄປແລ້ວກໍພໍ່ໂທຫາ ແລ້ວກໍເຮົາເຮັດຫຍັງບໍ່ມ່ວນແລ້ວບາດນີ້ນະ ມັນກໍກະວົນກະວາຍແລ້ວພີ່ນ້ອງເອີຍ. ພໍ່ໂທຫາວ່າແມ່ໜາວສັ່ນຂຶ້ນແລ້ວເດີວ່າຊັ້ນ ຟ້າວມາແດ່ ກໍເລີຍ ໂອ້ ຈັກຊິແນວໃດພີ່ນ້ອງ. ບ່າວຕຽງກໍໃຄຢູ່ໄທນີ້ ແຕ່ບ່າວຕຽງຢູ່ໃກ້ ບ່າວຕຽງກໍຟ້າວມາ ແລ່ນມາ. ຈັກຊິເຮັດຈັ່ງໃດ ເມື່ອຍ. ແຕ່ວ່າມັນກໍເປັນໄປແລ້ວເດ້ ຈັກຊິເຮັດຈັ່ງໃດພີ່ນ້ອງເອີຍ. ມັນເປັນໂລກທີ່ແບບວ່າໂລກມັນຮັກສາຍາກ ມັນເປັນໄຂ້ ມັນຕ້ອງຟອກຢ່າງດຽວຫັ້ນນະ. ບາງຄົນວ່າບໍ່ຟອກກໍໄດ້ຢູ່ ຢູ່ໄດ້ ກິນຫັ້ນກິນນີ້ແລ້ວກໍເຊົາກໍມີນະ. ບາງຄົນກໍຕ້ອງຟອກ ຊະສ່ວນຫຼາຍໝໍເພິ່ນກໍມີແຕ່ວ່າຟອກຫັ້ນແຫຼະ. ບາງຄົນກໍວ່າບໍ່ຕ້ອງຟອກ ບາງຄົນຟອກແລ້ວກໍບໍ່ດີ ບາງຄົນຟອກກໍຢູ່ໄດ້ເປັນ 10 ປີວ່າຊັ້ນ. ກໍເລີຍ ແຕ່ວ່າແມ່ລາວ ລາວຢ້ານກໍບໍ່ຕິແຫຼະ ເປັນເບົາລີເອງກໍຊິຢ້ານຄືກັນ. ຮູ້ຊິວ່າຈັ່ງໃດພີ່ນ້ອງເອີຍ. ມີແຕ່ຊິໄປຮັບນ້ອງເມກ ແລ້ວກະຊິພາກັນໄປກິນເຂົ້າ ຊື້ແນວຢາກແນວກິນໄປຝາກຕູ້ເມນຳແດ່ພຸ້ນແຫຼະພີ່ນ້ອງ. ພາກັນໄປກິນເຂົ້າກ່ອນ ຍັງບໍ່ທັນກິນເຂົ້າຢູ່ ທາງບ່າວຕຽງເພິ່ນເຝົ້າແທນ ປ່ຽນກັນຢູ່ນີ້ແຫຼະເນາະ. ກໍຈັກຊິແນວໃດ ກໍນອນໄດ້ຄືນໜຶ່ງ ບໍ່ຮູ້ວ່າມື້ແລງນີ້ຊິໄດ້ນອນອີກຫຼືບໍ່ ຫຼືວ່າຈັ່ງໃດ. ເພາະວ່າໝໍເພິ່ນໃຫ້ເລືອດຖົງໜຶ່ງແຫຼະ ເລືອດເບິດແລ້ວເພິ່ນຊິໃຫ້ເມືອບໍ່ ຫຼືວ່າເພິ່ນຊິໃສ່ຢາຂ້າເຊື້ອຕໍ່ບໍ່ ຫຼືວ່າຈັ່ງໃດ ກໍເຮົາເບິ່ງຕົວຈິງນຳກັນກ່ອນເນາະພີ່ນ້ອງເນາະ. ທາງຢູ່ ໂອ້ໂຕ ເກັບກ້ອງໄວ້ ມຸກດາຫານ ໄປຮັບນ້ອງເມກກ່ອນ ໄປ ຈັກຊິຢູ່ຫ້ອງພັກໝ່ອງໃດ. ເພາະມື້ຄືນນີ້ບ່າວຕຽງໄປສົ່ງ ແລ້ວບັດນີ້ບ່າວລີໄປຮັບ ແລ້ວກໍຈັບ GPS ໄປແລ້ວ ນ້ອງເພິ່ນສົ່ງມາໃຫ້ແລ້ວ. ໄປ ເຈີກັນພີ່ນ້ອງ ແນວໃດກໍສົ່ງກຳລັງແຮງໃຈມາໃຫ້ແດ່ເດີພີ່ນ້ອງເດີ ແລ້ວກໍບອກແດ່ວິທີວ່າຊິເຮັດແນວໃດແບບໃດຕໍ່ໄປເນາະ. ໂດຍ ນີ້ ຢູ່ນີ້ບໍ? ໂຮງແຮມອະໄລເນຍ ເປັນຫ້ອງເປັນຫໍຢູ່. ໄປ ໄປ ຂຶ້ນມາ ຂຶ້ນມາ ໄປ ໄປ ໄປ. ສະບາຍດີ ສະບາຍດີ. ຢູ່ໃນນີ້ເນາະ ຄືນເທົ່າໃດນີ້? 450 ມື້ໜຶ່ງ 200,000 ປາຍ ບ້ານເຮົາກໍໄດ້ 300,000 ບໍ່ແມ່ນເດ້ 300,000 ປາຍເດ້ໜ້ອຍ. ໂອ້ຍ 200,000 ປາຍ 200,000 ແກ່ໆ ຊິຮອດສາມ. ມີໄມ້ນີ້ ໂອເຄ ພີ່ນ້ອງ ບໍ່ໄດ້ຖືເສື້ອຜ້າມາບໍ່ເຈົ້າ? ບໍ່ໄດ້ຖືຈັກຫຍັງເລີຍ ຍັງຫົວຫຍຸ້ງຫົວຫຍອງຢູ່ ອ້າຍກໍໄດ້ ບໍ່ໄດ້ເຮັດຫຍັງເລີຍນະພີ່ນ້ອງເອີຍ ນອນແລ້ວກໍມາຊີ້ເລີຍ. ໂອ້ຕາຍ ຂໍໂທດ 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 ຂໍໂທດ. ໄປໂຣບິນສັນກ່ອນ. ກິນເຂົ້າແລ້ວບໍ່? ຍັງບໍ່? ຍັງຢູ່. ພາກັນໄປກິນເຂົ້າກ່ອນແລ້ວຈັ່ງຊື້ກາແຟໄປໃຫ້ບ່າວຕຽງກ່ອນ. ໂຮງແຮມ PC ບໍ່? PC ເທວ PC ເທວ 450 ບາດຕໍ່ວັນ. ລົດບໍ່ໄດ້ອີກບໍ່ ເບິ່ງຊົງ ເປັນແດງ ກັບບໍ່ໄດ້ ຕ້ອງໄປກັບອີກ. ນີ້ຫ້າມກັບ ກັບພີ້ ວົນມາພີ້ຕໍ່ອີກ. ນອນຫຼັບຢູ່ຕິ? ຫຼັບຢູ່ ແຕ່ກໍເດິກໆ ບ່າຍໂມງ ປ່ຽນທີ່ນອນ 2 ໂມງ 3 ໂມງ ພໍດີກັນ ຈັ່ງໄດ້ນອນ. ອ້າຍ ລຸກໄປລຸກມາ ລາວມີແຮງຂຶ້ນແດ່ແລ້ວບໍ່? ເພິ່ນກຳລັງໃສ່ເລືອດຢູ່ ເຕີມເລືອດຖົງໜຶ່ງ ເຈາະເລືອດໄປກວດເດ້ ເຈາະເທົ່າໃດຫຼອດ ເຈາະອອກ ເຈາະອອກແລ້ວມັນເບິດ ບາດນີ້ ໂອ້ ກຳລັງໃຫ້ເລືອດ ໃຫ້ເລືອດເບິດແລ້ວ ບໍ່ຮູ້ວ່າຊິເຮັດແນວໃດຕໍ່ ຊິໃຫ້ເມືອບໍ່ ຫຼືວ່າຊິໃຫ້ນອນອີກ ແນວໃດແຫຼະ ຟັງໄປ. ປະມານບ່າຍ ບ່າຍໆນະ ຊ່ວງບ່າຍກະເບິດເລາະເລືອດກະໄດ້. ຖົງໜຶ່ງເນາະ ບໍ່ດົນປານໃດ ຖົງດຽວນະ ມັນລົງເລີຍເຄິ່ງແລ້ວ ໃສ່ວ່າ 10 ໂມງ. ໂອ້ ໃສ່ແລ້ວເນາະ. ໂດຍ ໃສ່ວ່າ 10 ໂມງນະ. ຄັນວ່ານັ້ນກະອາດຈະໄດ້ນອນອີກຄືນໜຶ່ງບໍ່ ຫຼືວ່າ ຄືນໜຶ່ງ. ແຕ່ເກົ່າກໍບໍ່ເກີນຄືນໜຶ່ງນະ ພີ່ນ້ອງເອີຍ. ມານີ້ມີແຕ່ຄືນໜຶ່ງແລ້ວເມືອ ແຕ່ວ່າເມືອແລ້ວເຮົາກໍໄດ້ມາອີກຫັ້ນແຫຼະ ມັນຍັງບໍ່ຫາຍຂາດບໍ່ໄດ້ ລອງເບິ່ງ. ໄປເຈີກັນຢູ່ໂຣບິນສັນພຸ້ນແຫຼະພີ່ນ້ອງ ໄປຫາກິນເຂົ້າກິນນ້ຳ ແລ້ວຊິໄປຊື້ກາແຟໄປໃຫ້ຕູ້ພໍ່ກັບບໍ່ຕຽງແດ່. ໄປເຈີກັນຢູ່ພຸ້ນແຫຼະ ຮ້ານສູດອາຫານເນາະ. ໄປພີ່ນ້ອງ ໄປ ດຽວໄປໂຣບິນສັນ ພາກັນໄປຫາກິນເຂົ້າກ່ອນ ບັດນີ້ ໄປ ຍ່າງເຮົາ. ວັນຫຍັງ ວັນຈັນ ວັນຈັນນີ້ເນາະ ເອີ ວັນຈັນ 11 ໂມງ 20 ນາທີ ພີ່ນ້ອງເອີຍ. ອັນເລາະກິນເຂົ້າ ແລ້ວກໍຈັ່ງອອກໄປເບິ່ງອາການຕູ້ແມ່ລາວອີກເທື່ອໜຶ່ງ. ຈັ່ງໃດກໍໄດ້ ກິນຫຍັງດີ? ໄປພີ່ນ້ອງ ເອົາຫຍັງ ເອົາຫຍັງ? ເຂົ້າລາດໜ້າບໍ່? ເຂົ້າ ພີ້ກໍມີ ເຂົ້າລາດແກງ ລາດແກງ ເຂົ້າລາດແກງກໍມີ ແກງ ຜົມເອົາເຂົ້າລາດແກງ ເປັນຕາຢ້ານນີ້ເນາະ ຂຽວຫວານ ຂຽວຫວານ ຈານໜຶ່ງ ອ້າຍເອົາບໍ່? ບໍ່ ເຈົ້າ ເອີ ເຈົ້າເອົາໂລດ ຜົມເອົາໝີ່ຂາວນະຄັບ ໝີ່ຂາວພິເສດນ້ຳຕົກ ເນື້ອ ແມ່ນຄັບ ເນື້ອ ເອົາອັນນີ້ກໍໄດ້ ເຂົ້າມີຢູ່ບໍ່ຄັບ? ເຂົ້າເປົ່າ ເອົາອັນນີ້ກັບ ເຂົ້າເປົ່າຈານໜຶ່ງ ກັບນີ້ກໍໄດ້ ລວມກັນບໍ່? ລວມ ດຽວເອົາໃສ່ກ່ອງນຳນີ້ ໃສ່ ມີກ່ອງຢູ່ບໍ່ຄັບ? ໃສ່ກ່ອງ ບໍ່ ອັນນັ້ນຕ່າງຫາກ ດຽວຜົມໃສ່ຕ່າງຫາກ. ແຊບເລີຍ ຊື້ໄປຝາກເອື້ອຍກ່ອນ ຜັດຂີງໃສ່ໄກ່ ທຸກຄົນນະ. ສາມຢ່າງບໍ່? ສອງຢ່າງ ສອງຢ່າງ ເອົາອັນນີ້ກ່ອງໜຶ່ງຄັບ ລາດເຂົ້າ ແລ້ວກໍອັນຂຽວຫວານບໍ່ ກ່ອງໜຶ່ງ ແມ່ນ ເປັນສອງກ່ອງຄັບ. ໄປ ລຸຍໂລດເດີ ສະແກນເດີພີ່. ໂອເຄ ໄປພີ່ນ້ອງ ນີ້ຄືອາຫານເຊົ້າ ບໍລີ ເສັ້ນໝີ່ຂາວກັບເຂົ້າເຈົ້າ. ຂອງນ້ອງເມກນີ້ແມ່ນ ຜັດ ຜັດຜັກກັບຜັດຂີງ ຜັດຂີງ ໃສ່ໄກ່ ໄກ່ ຜັດກັບໝູ. ໂອເຄ ໄປ ເຮົາຊິຂໍໂຕຮັບປະທານອາຫານກ່ອນພີ່ນ້ອງເອີຍ ແລ້ວກໍຈັ່ງຊິໄປຫາຊື້ກາແຟ. ເອົາ ຕາມສະບາຍໂລດເດີ ກິນເຂົ້າກ່ອນເດີພີ່ນ້ອງເດີ ແລ້ວຈັ່ງຊິໄປຢ້ຽມຕູ້ແມ່ພຸ້ນແຫຼະ ຢູ່ຫ້ອງຢູ່ຫໍ. ອັນນີ້ຊິຊື້ໄປຝາກເພິ່ນຢູ່ຫ້ອງໂຕນີ້ ເຈົ້າ. ໄປ ພໍແລ້ວບໍ່ເນາະ? ອີ່ມແລ້ວ ບໍ່ເບິດຊ້ຳ ຫຼາຍຄົນ ກ້ຽງກະເຕີດບໍລີ ເຫຼືອແຕ່ເຂົ້າພີ່ນ້ອງເອີຍ. ແລ້ວກໍຊື້ເຂົ້າມັນໄກ່ນີ້ ເຂົ້າອາຫານຕາມສັ່ງໄປຝາກເອື້ອຍ ບໍ່ຕຽງກັບຕູ້ພໍ່ ວ່າຢູ່ໃນຫ້ອງສາມຄົນເນາະ. ໄປກົດເອົານ້ຳໄດ້ເຮົາບັດນີ້ ກິນນ້ຳບໍ່? ໄປຫາເຈົ້ານີ້ ບາດນີ້ ໄປ ໄປ ເລີຍ ໄປສະແກນເອົານ້ຳເປົ່າ ເພາະວ່າຕ້ອງໃຊ້ບັດເອົາ ເປັນຫຍັງ ຕ້ອງແລກບັດ. ໄປ ໄປ ຍ່າງ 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 ທາງໃດ? ໄປລໍກາແຟຈົນຊິຮອດຊົ່ວໂມງພີ່ນ້ອງເອີຍ ໂພດໂພ ຄິວຍາວແຮງ. ເກັບເຂົ້າກ່ອນ ເລືອດຊິເບິດແລ້ວບໍ່ຈັກ. ຝັ່ງພີ້ບໍ່? ຈະເປີດລັອກກ່ອນ ລົດກໍບໍ່ໄດ້ລ້າງເປັນ 2 ອາທິດແລ້ວ ເອົາໝຸ່ນມາລະ ແຕ່ຂີ້ຝຸ່ນ. ໄປ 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 ປຶບ ລົດຫຼາຍ ໂຣບິນສັນ. ໄປ ໂອເຄ ພີ່ນ້ອງ ໄປ ເຈີກັນ. ເບິດແລ້ວບໍ່? ແຄ່ນົມນ້ຳເຂົ້າ ເບິດບໍ່? ຄືວ່າຈະບໍ່ມີນ້ຳເນາະ. ໄປ ຢ່າຖືກໍໄດ້. ໂອເຄ ໂອເຄ ເບິ່ງອາການຕູ້ແມ່ກ່ອນ ເປັນຈັ່ງໃດພີ່ນ້ອງເອີຍ. ອ້າຍ ກີດີດເລືອດເຫຼືອຢູ່ປະມານເຄິ່ງ ເລີຍເຄິ່ງໜ້ອຍໜຶ່ງ ເຄິ່ງທຸງ. ພີ້ ພີ້ ພີ້. ຍັງຕອດຂາວ. ໂອ້ຍ ໂອ້ຍ ຕົກໃຈເດ້. ມາບີບລິບ ອັນນີ້ ສົ້ງມັນ ຖືກຈັງຫວະ ອັນ ສົ້ງມັນພັນກັບຫຍັງ. ພໍລະ ພໍໄດ້ລະ. ມັນລິບຊັດໃຊ່ບໍ່? ໂອ້ຍ ແມ່ເດ້. ໄປ ພີ່ນ້ອງໄປ 10 ແປັບດຽວ. ຊັ້ນ 5 ຄ່ະ. ຊັ້ນ 5 ຊັ້ນສຸດທ້າຍບໍ່ນີ້? ບໍ່ ມີຫົກຊັ້ນຕິ. ໂອ້ ຫົກຊັ້ນ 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 ຊັ້ນ 6 ຊັ້ນ 6. ດັນເຂົ້າເລີຍ. ຖ້າກາແຟຈົນຊົ່ວໂມງໜຶ່ງ. ໂອ້ໂຫ ໂອ້ ກາແຟ. ສະບາຍດີ ສະບາຍດີ. ຂະໜົມ ຂອງມັດສະຕາ ຂະໜົມ ຂະໜົມ. ເພິ່ນແຍກ ກັບເຂົ້າ. ເຂົາເຈົ້າແຍກນ້ຳໃຫ້ເດ້. ເປັນໃຜ? ເອົາເຈົ້າຫັ້ນແຫຼະ. ອັນນີ້ໃຫ້ເຈົ້າແຫຼະ ເຈົ້ານີ້ໃຫ້. ໃຜກິນເດ້? ກິນແລ້ວ ຊື້ມາໃຫ້ຄົນລະກ່ອງ. ເຮົາຕ້ອງກິນແລ້ວ. ອັນນີ້ໃຫ້ເປຕາກັບພໍ່ຕູ້ເອົາໃຫ້. ກິນ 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 ກິນ. ດຽວມາຮັບປະທານອາຫານ. ເບິດແລ້ວບໍ່? ເບິດໄວດີເນາະ. 2 ຊົ່ວໂມງ. ໄປເມືອ ເມືອບໍ່? ເສຍໃຈຄົນ ໂຍ ເອົາເມືອເຮົາກໍເນາະ ຕ້ານລົດເອົາໄດ້ຈັກໜ່ອຍ. ໄຄຢູ່ບໍ່? ເອົ້າ ຖ້າຫຍັງ? ນ້ຳມາໃສ່ເດີ ຖ້ານ້ຳຄອກໃສ່ໄດ້ຍັງຖ້າ ອັນນີ້ບໍ່? ເກັບເຂົ້າ ເອີ ບໍ່ມັກກິນ. ເອົາ ຕົວນີ້ແກງຂຽວຫວານ ຕົວນີ້ຂີງ ເພິ່ນບໍ່ມັກ. ຜັດ ມີຜັດຂີງກັບແກງຂຽວຫວານ ກັບຕົວໜຶ່ງເຂົ້າມັນໄກ່ ເດີ ເຂົ້າມັນໄກ່. ມາ ມາກິນເຂົ້າ. ທ່ຽງ ກິນມາແລ້ວກິນນີ້ ເປັນນ້ອງມິ ພໍດີເບິດເລືອດໄປຖົງໜຶ່ງ ພີ່ນ້ອງ ເຕີມເລືອດ. ກິນຢາຕອນທ່ຽງບັດນີ້. ເອົາ ຄູ່ຫຼັງອາຫານເດ້. ໄກ່ທອດ. ໄຂ່ ໄກ່ທອດ. ກິນ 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 ກິນ. ໂອ້ ເຈົ້າຕົວນີ້ ກິນອີກເດີ. ພຸງອອກລະ. ກ່ອນ ກ່ອນ. ເຂົ້າໄກ່ວະ ແດງເປັ່ງເດ້ບັດນີ້. ເບິດໄວເຕີບ ໃສ່ປະມານ 10 ໂມງພີ່ນ້ອງ ຕອນນີ້ທ່ຽງ 2 ຊົ່ວໂມງປາຍ. ກິນ ກິນ ກິນບໍ່? ກິນ. ຕົ້ມເຂົ້າໃສ່ນ້ຳເດີ ຕົ້ມເຂົ້າໃສ່ນ້ຳເດີ. ຫານີ້ ບາດນີ້ ໄມ້ບໍ່? ໄມ້ແຕ່ໂຣບິນສັນ ໂດຍ ໂຣບິນສັນແຫຼະ. ພໍດີບ່າວແກ້ວເພິ່ນຝາກເງິນມາຊ່ອຍພີ່ນ້ອງ 500,000. ບ່າວແກ້ວທີ່ໄປນຳກັນຫັ້ນແຫຼະ ລາວກໍບໍ່ມີ ແຕ່ວ່າລາວຢາກຊ່ອຍລາວວ່າ ວ່າຊິບໍ່ເອົານຳລາວ ລາວວ່ານ້ຳໃຈລາວ ຈັກຊິເຮັດຈັ່ງໃດ. ບ່າວແກ້ວ ພີ່ນ້ອງ ບ່າວແກ້ວທີ່ໄປກັບບ່າວລີຫັ້ນແຫຼະ ທີ່ເພິ່ນເປັນທະຫານຢູ່ດົງເຫັນຫັ້ນແຫຼະ ໄປເຫັນແລ້ວເພິ່ນກໍຢາກຊ່ອຍນະ ຢາກຊ່ອຍ ຊ່ອຍໄດ້ບໍ່ຫຼາຍກໍຢ່າວ່າຊັ້ນ. ເອົາ ເປັນບ່າວແກ້ວເດີ ເພິ່ນຝາກມາຊ່ອຍ 500,000 ເປັນເງິນກີບ ມາຊ່ອຍ. ຂອບຄຸນເດີລູກເອີຍ ເອົາເງິນມາຊ່ອຍແມ່ ນ້ຳອົກນ້ຳໃຈ ໃຫ້ຫາຍໄວໆ ເຊົາໄວໆ ເພິ່ນວ່າ ຫາຍພະຍາດໂລຄາໄວ. ເພິ່ນກໍຫາກໍເຫັນຄລິບ ຈັກຊິເທົ່າໃດລະ ຄ່າໝໍກໍໄດ້ ພີ່ນ້ອງເອີຍ ຟັງເບິ່ງ ຮອບທີ່ແລ້ວຫັ້ນ 14,000 ປາຍໆ ຮອບນີ້ ໂຕນີ້ຮອບນີ້ມີຄ່າລົດນຳ ບໍ່ໃຫ້ລົດໄປເອົາ ຄັນວ່າອອກມື້ນີ້ ຢ້ານຫຼັກ 20,000 ປາຍພຸ້ນ ອັນນີ້ນອນອີກມື້ແລງກໍອາດຈະຊິເພີ່ມໄປອີກຫັ້ນນະ ຟັງເບິ່ງເນາະ. ແມ່ນ ມັນແລ້ວແຕ່ປະເພດຢາເພິ່ນໃສ່ອີກ ຮອບນີ້ມີຢາຂ້າເຊື້ອ ມີຫຍັງນຳອີກເດ້ ຮອບທີ່ແລ້ວເຕີມແຕ່ເລືອດຊື່ໆ ແລ້ວກໍຈັດຢາມາກິນ ຮອບນີ້ກໍຊິເຕີບໜຶ່ງຢູ່ເນາະ ຄ່າບໍລິການ ຄ່າອີ່ຫຍັງຕ່າງໆ. ນອນຫຼັບຢູ່ເນາະ ຄືນນີ້ກໍໄດ້ ບ່າວລີກໍນັ່ງເບິ່ງຢູ່ເນາະ ເພິ່ນນອນ ນີ້ຫຼັບໄປເງິນໜຶ່ງ ຄືນນີ້ກໍເຫັນນອນຢູ່. ນັ້ນກໍເກິ່ງຫູເມືອຢູ່ໄດ້ນະ ບໍ່ ແຄ່ແບບມັນຜຶດ ຫຼັບ ຫຼັບໆຕື່ນໆນະ ເມືອຮອດຕົວເອງໂກນເລີຍດິ ມັນບໍ່ໄດ້ຫຼັບແລ້ວວ່າຈະ ສຽງຕົວເອງໂກນ ມັນບໍ່ແມ່ນແລ້ວວະເນາະ ມັນເປັນແບບໃດ? ອ້າວ ດີເດ້ ດັງຮອດ ຮອດຢູ່ໃນຄໍ ເຮົາໄດ້ຍິນຫູເມືອຢູ່ວະ. ບໍ່ ເຈົ້າວ່າໄດ້ຍິນສຽງປະຕູໂກນຈັກ. ໂຍ ວ່າກັນຫຼັບເນາະ ຄືເມືອນີ້ ບາດວ່າບໍ່ຫຼັບ ບາດກັນຫົ່ມຜ້າ ຈະຮອດຊົນເມືອບໍ່ບອກວ່າ ຫຼືວ່າບາງທີກະເຮົາໂກນຊິເລະ ກູບ ແລ້ວຕື່ນປຸບ ຊິບໍ່ ມັນໄດ້ຍິນບໍ່ ຫຼືວ່າແນວໃດ? ບໍ່ໄດ້ຕົກໃຈ ອັນນັ້ນຄືຍິນນຳຫູນຳຄໍກັນນີ້ແຫຼະ ນັ່ງກໍ ໄດ້ຍິນນຳຄໍ. ມີແຕ່ວ່າຫູຫົວແລ້ວ ແຕ່ວ່າໄດ້ຍິນນອນນັ່ງຟັງຢູ່ຄືນນີ້ ໂກນຢູ່ ບໍ່ ມັນໄດ້ໂກນ ໂກນ ມັນໄດ້ກໍມາກອກ ບາດໜຶ່ງກໍມີເທົ່ານີ້ ໂກນແຕ່ວ່າບໍ່ເຫິງນະ ໂກນຈັກໜ້ອຍຕິງ ມັນເຊື່ອໄປໜ້ອຍໜຶ່ງຫັ້ນນະ ແຕ່ຈັກໜ້ອຍ ພິກໄປຈັກໜ້ອຍ ໂກນອີກ ກໍຄືໄດ້ນອນ ບໍ່ພໍນອນແຈບ ມັນນອນບໍ່ແຈບຫັ້ນເດ້ ມັນເຊື່ອໄປກໍຫູເມືອປັບ. ໄຄກໍຄືນວານນີ້ຢູ່ ຄືນວານນີ້ມັນເຈັບເດ້ ມັນບໍ່ນອນບໍ່ຫຼັບ ທຳຫຼາຍເນາະ ເຈັບ ເຈັບຫຸ່ມ ຫຸ່ມຢູ່ ບໍ່ຄ່ອຍຊິຫຼັບ. ອັນນີ້ມີຫຍັງແທ້ ແຕ່ນ້ອຍເພິ່ນບໍ່? ແຕ່ລູກກະ ລູກຈົນໃຫຍ່ຈັ່ງຫາກະເຫັນ ຕັ້ງເກີດມາຈຶ່ງເຫັນໂລດ. ແມ່ຕູ້ວ່າເປັນຜີແຕ່ຍັງນ້ອຍ. ບໍ່ໄດ້ຊ່າງເບິ່ງເນາະ ຖ້າຊິທ້ວງຈະໄດ້ແຕ່ຍັງນ້ອຍ ໄດ້ສະຄືນນີ້ລະວ່າ ປົກກະຕິເຫັນມັນດຳ ປົກກະຕິເຫັນສອງເຈົ້າດຳໜ້າດີໆເດ້. ອັນນີ້ບໍ່? ອັນນີ້ບໍ່? ເທັກອັນ ມັດກ້າເນາະ ມັດກ້າດຳ ເຕັກຫົວເຂົ່າແລ້ວມັນດຳ. ອຸ້ມມັດກ້າ. ສ່ວນນັ້ນເປັນຫຍັງມັນດຳມາແຕ່ໃດມາ? ຄືເຮົາອຸ້ມຂ້າງນີ້ ຄວາມທຸກວະ ເຕັກຂ້າງນີ້ ທຸກຄວາມຍາກ ເຕັກຫົວເຂົ່າ ເມື່ອຍເຈັບແອວກໍເຕັກຫົວເຂົ່າ ມັນຈົນຊ້ຳເນົ່າພຸ້ນເດ້. ບໍ່ໄດ້ເຮັດຫຼາຍປີນີ້ຍັງບໍ່ລຶບຢູ່. ມັນ ເຂົ້າເນື້ອ ເນື້ອເຂົ້າໜັງ ແຕ່ພໍ່ຕົວຍັງບໍ່ເຫັນໄດ້ນີ້. ຕາຍວ່າ ເຫຼື້ອມຕາດີດອກວ່າ ບໍ່ໄດ້ບັງບໍ່ໄດ້ຫຍັງກໍຍັງວ່າບໍ່ເຫັນຢູ່. ເປັນຫຍັງ? ວ່າຄໍແປ້ວນີ້ເດ້ ໝູລີທ້ວງເປັນຫຍັງເພິ່ນ ຄືຖືກລູກກະສຸນແມ່ນຊິຍິງເນາະ. ເອົາ ຫູມັນເປັນຜີ ຫົວມັນອອກເນາະ. ເປັນຕັ້ງແຕ່ນ້ອຍພຸ້ນ ແມ່ຕູ້ກໍຍັງບໍ່ຈັກ ບໍ່ຮູ້ເມືອ ຈັກວ່າເປັນ. ຄົນພະຍາດແມ່ນຫຍັງກໍໂຮມເບິດ ລອດມາປານນີ້. ເປັນຄ້າຍໆແມ່ເຖົ້າ ຈື່ຢູ່ ແມ່ຂອງລາວນະ ເຕີມເລືອດຄືກັນ ກໍຕອນນັ້ນກໍ ແຕ່ວ່າມັນເຕີມຢູ່ໂຮງໝໍທີ່ມັນບໍ່ທັນສະໄໝ ມັນບໍ່ຄ່ອຍໂອເຄປານໃດ. ເພິ່ນບໍ່ໄດ້ກວດ. ເວົ້າແນວນັ້ນຊະ ເວົ້າງ່າຍໆວ່າເລືອດຫຍັງເພິ່ນຈັບເຕີມຍັດໃສ່ລົດນະ ຈັກກຸບຫຍັງກຸບຫຍັງປະມານນັ້ນແຫຼະ. ມັນກໍເລີຍແບບວ່າ ມັນເຮັດເລືອດບໍ່ເຂົ້າກັນ ແລ້ວເຮັດໃຫ້ລາວຊັອກບໍ່ໄດ້ແລ້ວ ບໍ່ຈື່ປານໃດ. ຊັອກອັນໃດ ໃສ່ເລືອດບໍ່ໄດ້ເບິດກໍເປັນເລີຍເດີ. ເລືອດຄົນລະກຸບນະມາໃສ່ກັນ ຄວາມໝາຍວ່າຄັນຄິດວ່າເປັນເລືອດໃສ່ໂລດນະເນາະ. ຕາຍແລ້ວແບບນີ້. ກໍບໍ່ປານນັ້ນດອກ ແຕ່ວ່າ ຢ້ານມັນບໍ່ສະອາດບໍ່? ແຕ່ວ່າກຸບດຽວກັນຢູ່ ແຕ່ວ່າຫາກວ່າກຸບດຽວກັນ ເຂົາກໍຕ້ອງເອົາໄປກວດອີກນະ ເຫັນບໍ່ ເພິ່ນເອົາໄປກວດຊ້ຳໆ ແລ້ວເອົາໄປທົດລອງຕົວຈິງເບິ່ງວ່າມັນເຂົ້າກັນໄດ້ບໍ່ເດ້. ອັນນັ້ນອີກໄດ໋. ເອົາໄປປົນກັນ. ເອົາໄປປົນກັນລອງເບິ່ງນະ. ໂອເຄ ຕ້ອງມາເຈາະເອົາເລືອດຜູ້ນີ້ໄປປົນກັນອີກ. ແມ່ນ. ປົນກັນເບິ່ງ. ແລ້ວເພິ່ນຈະກວດລະອຽດຄັກໆ ມັນເຂົ້າກັນບໍ່ໄດ້ເພິ່ນກໍບໍ່ໃສ່ ຕົວໃດມັນເຂົ້າກັນໄດ້ເພິ່ນຈັ່ງເອົາຫັ້ນນະ. ໄປເຈາະເອົາເລືອດນີ້ແຫຼະໄປປົນກັບເລືອດທີ່ເຮົາຊິໃສ່ຫັ້ນ. ແມ່ນ. ລອງເບິ່ງ. ໂລ ຢ້ານວ່າເນາະ ຢ້ານວ່າຈັບຍັດໃສ່ຢູ່. ກັບໃສ່ຢາຂ້າເຊື້ອສອງຫຼອດ ເມື່ອຄືນນີ້ໃສ່ຕອນ 10 ໂມງບໍ ເມື່ອເຊົ້ານີ້ໃສ່ຫຼອດໜຶ່ງ. ແລ້ວມັນຕິດເຊື້ອຕິດຫຍັງນະ ເພາະວ່າກະເພາະລາວເປັນບາດ ແລ້ວມັນເຮົາກິນນັ້ນກິນນີ້ນະ ມັນຕິດແລ້ວດອກ ແຕ່ວ່າຕຽງຍັງເປັນຢູ່ເລີຍ ຕິດເຊື້ອ ຕ້ອງໄດ້ຂ້າເຊື້ອ ຖ້າບໍ່ຂ້າເຊື້ອມັນເອົາຢູ່ຫັ້ນແຫຼະ. ແຕ່ວານນີ້ມາຮອດມື້ນີ້ກໍຍັງບໍ່ໄດ້ເຫັນສັ່ນເດ້. ບໍ່ ເມືອກໍສັ່ນຈັກເທື່ອ ຂ້າເຈົ້າເຕີມເລືອດເມືອ ສາມເທື່ອ. ສາມເທື່ອຕິ. ສາມ. ທຳບຸນກັນໄດ້ ບໍ່ມີລົດ ໄປເນາະ. ມັນໜາວ ຫົວໃຈກໍສັ່ນເຂົ້າໂລດ. ມັນສັ່ນ ຂະມິ້ນເບິດຕີນເບິດມືນະ. ມັນສັ່ນມາແຕ່ໃນພຸ້ນເນາະ. ຄັນບໍ່ບີບເອົາກໍຄືຊິໃຈຂາດນີ້. ມັນບໍ່ແມ່ນໜາວ ໜາວເຮົາຫົ່ມຜ້າແລ້ວກໍແລ້ວ ມັນນີ້ມັນສັ່ນອອກມາແຕ່ທາງໃນ. ມັນສັ່ນຈະບັ້ນຫົວໃຈໂລດນະ ເພິ່ນກໍເປັນນ້ຳເລືອດຢູ່. ຈັ່ງແລ້ວພໍ່ເຖົ້າກະ ພໍ່ເຖົ້າແມ່ ພໍ່ຂອງນ້ອງ ແມ່ນ້ອງຢູລິ ພໍ່ເຖົ້າເສັງ ສັ່ນແບບນີ້ແຫຼະ ມັນຮັກສາບໍ່ຕໍ່ເນື່ອງນະ ລາວກໍອອກໄປເປົ່າແດ່ ໄປຫຍັງແດ່ ແລ້ວຜຸດໆອອກຜຸດໆເຂົ້າ ແລ້ວມັນເລີຍເຮັດໃຫ້ ຕິດເຊື້ອ. ແມ່ນ ມັນຕິດເຊື້ອແຫຼະ. ເຊື້ອບໍ່ຕາຍ. ຕິດເຊື້ອແຫຼະ ກັບມາໂຮງໝໍມຸກອີກເທື່ອໜຶ່ງ ມັນບໍ່ໄຫວແລ້ວ ມັນເກີນຢຽວຢາແຫຼະ ລາວຕອນນັ້ນກໍພໍ່ຕາຫັ້ນນະ ພີ່ນ້ອງເອີຍ ກໍເລີຍເຮັດໃຫ້ເອົາບໍ່ທັນ ຈິງໆແລ້ວກໍບໍ່ເປັນຫຍັງດອກ. ຂ້າເຊື້ອຕໍ່ເນື່ອງກັນເນາະ. ມັນຫຼາຍຄົນ ມັນຫຼາຍຄົນຫຼາຍເວົ້າ ແລ້ວມັນດຶງກັນ ລາວກໍເຊື່ອທາງນັ້ນແດ່ ທັງໝໍຜີໝໍດູນັ້ນ ຮັກສາທາງນີ້ບໍ່ທັນຂາດ ໄປເປົ່າໄປຫຍັງທາງນັ້ນແດ່ ນອນຢູ່ພຸ້ນເລີຍບາງທີ ແລ້ວກໍທາງນັ້ນເອົາບໍ່ໄຫວ ແລ້ວຈັ່ງຄົວມາຫາໝໍອີກ ບາດນີ້ມັນສາຍເກີນແກ້ແລ້ວ ກໍເລີຍເຮັດໃຫ້ລາວ ຮຽບຮ້ອຍແລ້ວ ຜູ້ເຖົ້າກໍສັ່ນຊີ້ແຫຼະ ຫົ່ມຜ້າເທົ່າໃດຜືນກໍຄືກັນ ຢູ່ໂຮງໝໍນານາຊາດຢູ່ສະຫວັນນະ ສັ່ນ ຂຶ້ນເປັນບົດຄືກັນ ແຕ່ວ່າ ທັນໄດ້ຄົບກຳນົດໝໍຕິໃຫ້. ແມ່ນໆ ແຕ່ວ່າເຮົາອອກກ່ອນ. ໝໍທັນໄດ້ອອກນະ. ອອກກ່ອນ. ໝໍໃຫ້ນອນໃສ່ຢາຢູ່ຊີ້ນະ ແຕ່ວ່າອອກກ່ອນ ອອກກ່ອນນະ. ອອກກ່ອນ ແລ້ວກໍໄປເປົ່າ. ເພິ່ນວ່າເຊື້ອທັນໄດ້ຕາຍ ເພິ່ນກໍບອກຢູ່ ໂຕຍັງອອກກ່ອນ. ຖ້າຈຳບໍ່ຜິດນະ ໄປເປົ່າແລ້ວມັນ ຢາລາວກໍບໍ່ກິນເລີຍນະ ຢາເອົາເມືອນະ ແລ້ວກໍລາວເຊື່ອທາງນັ້ນຫຼາຍແຮງ ແລ້ວກໍເລີຍປະຢາ ແລ້ວບັດນີ້ທາງນັ້ນເອົາບໍ່ໄຫວ ແລ້ວຢາກມາຫາໝໍ ມາແລ້ວ ກັບມາຕອນນັ້ນ ມາເບິດຢູ່ພີ້ເລີຍ ຕອນນັ້ນກໍໄດ້ ພໍ່ເຖົ້າກໍເອົາບໍ່ໄຫວ ເພິ່ນເອົາບໍ່ໄຫວແລ້ວ ຕອນນັ້ນກໍ ດຽວໄປເປົ່າແດ່ ດຽວມາພີ້ແດ່ ຊິອັນໃດອັນຢາ ທາງນັ້ນເພິ່ນລົມປາກຊື່ໆ ບາດນີ້ບໍ່ໄດ້ມີຫຍັງໃຫ້ກິນ. ພິວ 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 ໄປຊື່ ຕາຍ ຂີ້ແຂກ ຕາຍຈ້ະ ເຫັນເດີ ຕອນພາໃຜໄປເຝົ້າທີ່ແມ່ເຖົ້ານີ້ເນາະ ເຖົ້າຮຽນນີ້ແຫຼະ ຕູ້ຮຽນນີ້ແຫຼະ ອັນນັ້ນລາວເປັນອັນປາກອັນໂພງນັ້ນ ໂອ້ຍ ເບິ່ງເດ້ ພວກເຮົາຢູ່ໃກ້ກໍຍັງ ໝິ່ນ ຂີ້ແຂ້ວເນາະ ຄົນເຖົ້າເນາະ ບິນຫຍ້ຳພວນໆ ໂອ້ ເອົາໃສ່ເຕັມໜ້າແລ້ວນະ ຄົນໃສ່ໜ້າແລ້ວວ່າ ໂອ້ ແລ້ວກໍຍິກແງະຍິກແງະເລີຍ ຄົນເພິ່ນບໍ່ໄດ້ສີແຂ້ວໄດ໋ ຄົນແຕ່ກີ້ເນາະ ຄົນເຖົ້ານະ ໝິ່ນ ຂີ້ແຂ້ວ ຄັນໝໍເພິ່ນຈັດຮາກໄມ້ຮາກຢາພື້ນເມືອງນະ ບໍ່ຕິພີ່ນ້ອງ ຕົວນັ້ນບາງຄົນຖືກກໍຖືກອີ່ຫຼີ ຖືກຢູ່ ເອົາຮາກໄມ້ມາຕົ້ມມາຫຍັງກິນນະ ແຕ່ວ່າປະເພດເປົ່ານີ້ມັນກໍບໍ່ປານໃດແຫຼະ ສ່ວນ ເປົ່າກໍແນວຖືກກໍຖືກ ບໍ່ປະໝາດເພິ່ນດອກ ນີ້ກໍຄວາມເຊື່ອເຮົາເນາະ ແຕ່ວ່າພື້ນຮາກໄມ້ຮາກຢານີ້ກໍຖືວ່າດີຫຼາຍຄົນຢູ່ ຮາກໄມ້ພື້ນເມືອງເຮົານີ້ບໍ່ປະໝາດດອກຕົວນີ້. ເອົາ ຟັງໄປແນວໃດກໍໄດ້ພີ່ນ້ອງເອີຍ ມີແຕ່ເບິ່ງ ຕິດຕາມເບິ່ງອາການລາວກ່ອນເນາະ ບ່າວລີກໍຊິຈົບຄລິບ ປິດຄລິບກ່ອນ ນັ່ງກິນເຂົ້າຕົ້ມຂະໜົມກ່ອນບາດນີ້. ເອົາ ມີແຕ່ຂອບບຸນຂອບຄຸນຫຼາຍໆເດີເນາະ ພໍ່ແມ່ພີ່ນ້ອງເບິດສູ່ຄູ່ສູ່ຄົນ ແລ້ວກະຂອບໃຈຫຼາຍໆທາງບ່າວແກ້ວເນາະ ບ່າວແກ້ວເພິ່ນສົ່ງຝາກເງິນມາຊ່ອຍ ລາວກໍໄດ້ ພໍໄດ້ຊ່ອຍສັກເລັກສັກນ້ອຍ ລາວວ່າຢາກຮ່ວມບຸນ ຢາກຊ່ອຍຕູ້ເມວ່າຊັ້ນ 500,000 ກີບ ລາວກໍໄດ້ ເງິນເດືອນຢູທູບກໍບໍ່ທັນໄດ້ ນັ້ນກໍຢາກຊ່ອຍ ເຮັດແນວໃດ ຢູ່ດີມີແຮງ ລ່ຳລວຍເດີພີ່ນ້ອງເດີ ແລ້ວຈັ່ງວ່າກັນ ໂດຍ ສະບາຍດີ ໂດຍ ໂດຍ.